ພຸດທະມະອາອຸ ນະໂມພຸດທາຍະ ສາທຸ. ວັນທີ 31 ນີ້ ຢູ່ວັດພະອາຈານ ມີພິທີໃສ່ບາດ ເປີດວັດ ແຕ່ງຕັ້ງເຈົ້າອາວາດ ແລ້ວກະຕົກຕອນແລງມາກະສວດມົນຂ້າມປີ. ພະອາຈານບໍ່ຢາກໃຫ້ພາດງານນີ້ ມາຮ່ວມບຸນນຳພະອາຈານ ເພາະວ່າຖ້າພາສາບ້ານເຮົາກະເອີ້ນວ່າຈັ່ງໃດ ປະສົບຜົນສຳເລັດເນາະ. ພະອາຈານຕັ້ງຈິດຕັ້ງໃຈ ໄດ້ບວດມາ ໄດ້ສ້າງວັດສ້າງວາ ເຖິງເວລາແລ້ວລະ ທີ່ຈະໄດ້ສ້າງວັດເປັນຕົວເປັນຕົນເນາະ. ກໍຂອບອົກຂອບໃຈຄະນະສາຍບຸນສາຍຍາດຕິທຳ ໄດ້ຮ່ວມເປັນກຳລັງຈິດກຳລັງໃຈ. ພະອາຈານກໍບໍ່ຢາກໃຫ້ພາດງານນີ້ ເພາະວ່າຫຍັງ? ເພາະວ່າເປັນງານແຕ່ງຕັ້ງເຈົ້າອາວາດ ເປີດວັດໃໝ່ ແລ້ວກໍສວດມົນຂ້າມປີ. ສາທຸເດີ ປາຕິຫານມີຈິງ. ລັດຄິວລວຍໃຫ້ອອກຕົນຍາດໂຍມແດ່ເດີ ພໍໄດ້ເງິນຄ່ານ້ຳມັນມາຮ່ວມງານບຸນກັບພະອາຈານເນາະ. ຂໍໃຫ້ໂຊກດີຕະຫຼອດປີຕະຫຼອດໄປ. ນ້ອມຮັບອະນຸໂມທະນາ ສາທຸ. ວັນທີ 31 ນີ້ເດີ. ປາຕິຫານມີຈິງ ເຖິງຄິວຄຸນໂຍມແລ້ວນະ. ເສດຖີຄົນຕໍ່ໄປ ຂໍໃຫ້ເປັນຄຸນໂຍມ ນ້ອມຮັບ ສາທຸ.